အားလုံးပဲမင်္ဂလာပါရှင်။စာရေးဆရာရွှေဖုံးကရဲ့အာကုတ္တကံကြေကိုထူးဆန်းစွာပေးဆက်ကြသူများဆိုတဲ့စာအုပ်ထဲအားဇာတ်လမ်းနှစ်ပုဒ်ကိုအပိုင်းတစ်ပိုင်းဖြင့်တက်ဆက်ပေးလိုက်ပါရရှင်။မတကန်ထရိုက်ခင်ပိုက်မြန်မာနိုင်ငံဆိုတာရှေးစဉ်ဆန်းဘိုးဘေးပြည်ပြည်လက်ထက်တွေကလေးရဇမူဒီပါလက်ရတောင်ကျောဩဘာနမိတ်ထုံးတဲ့နိုင်ငံရဲ့လို့သူတော်စင်သူတော်မြတ်တွေနဲ့ဘုရားဘာသာဝင်တွေသာမကကဘာကပါအသိမှတ်ပြုထားရတယ်နိုင်ငံလို့ဆိုလို့ရတယ်။ဘာဖြစ်လို့လဲဆိုတော့ဘုရားကျမ်းမြတ်တွေလောကီဝိဇ္ဇာတရားဂမ္မိယကျမ်းတွေမှာရောဘိုးဘေးဘီပင်ပညာရှိပညာရှင်တွေကတညီတညွတ်တည်းဆွေးနွေးခဲ့ကြတာ။ဖယားယဟန္တာအရိယာတွေကအစားပုဂ္ဂိုလ်တို့ပုဂ္ဂိုလ်မြတ်တွေတောင်အတိတ်နမိတ်စနီးဘဝတပောင်ဆိုတဲ့လောကီနဲ့ဆက်နွယ်တဲ့အတိတ်ထုနမိတ်ထုတွေနဲ့မကင်းလွတ်နိုင်ကြဘူး။မကင်းလွတ်နိုင်လို့လဲလောကီကံမီယာဝိဇာတရားလမ်းဝင်စခန်းဝင်ပုဂ္ဂိုလ်တွေဝါသနာလိထုံကြတဲ့ဘသူမဆိုဂျိုရီနက္ခတ်တွေရဲ့အသွားလာပြောင်းလဲမှုကအစားပြစ်စလက်လက်ကန်းကွာမှာဝင်းကျင်နယ်ပဲမှာမြင်ရတွေ့ရတဲ့အတိတ်နမိတ်တွေစနီးဘာဝတဘောင်တွေကစလို့လက်ခံယုံကြည်အားကိုးခဲ့ကြတာယုံကြည်အားကိုးရလာအောင်လဲရှေးဖြစ်ပျက်တွေဟာရေတွက်မရအောင်ဒူးနေတွေကိုပညာမျက်စိနဲ့ကြည့်ရင်သိနိုင်ကြတာပဲ哦အဲအဲ့ဒီမှာလောကီနယ်ပယ်မှာလူရဲလို့ပြညတ်ခံသမှုတည်နယ်သားတွေအဖြစ်ကျင်လည်ကြပင်မဲ့သမှုတည်လည်းမရောပုတည်လည်းမရောတန်တရာလည်းမရှိအနာဂတံလည်းမသိဓမ္မတော့ကလည်းမရောပညာလောကလည်းမရောဖျားလည်းမသိတရားလည်းမပြီနဲ့ဇရားတွေကြီးပဲညှိကျင်နေတဲ့သူတွေကလည်းဒူးနေတယ်ပဲလို့ဆိုရမယ်လောကမှာဘယ်အရာမဆိုတစ်ဖက်မှာတောင်းထွန်းလာရင်ကြံတစ်ဖက်မှာတော့ကမ်းပါတွေတဝုံပြကြရတာဓမ္မရာပါပဲပွင့်လင်းမြင်သာတဲ့ဆိုပြီးမပွင့်မလင်းမမြင်သာတဲ့ခကြီးထဲမှာရုပ်ဝိထုတောင်းတွေဒလဟောပွေထွန်းနေလာတဲ့အချိန်မှာစိတ်ကမ်းပါတွေစိတ်ကြောက်ဆောင်တွေဘလောက်တဝုံဝုံပြိုကျနေရပြီလဲငါစကားနွားရကြွရသမားတွေဘသူတည်တည်ငတိမာရဲ့ပြီးရောဆိုပြီးရုပ်ဝိထုတွေနောက်ကိုဒလဟောရွေလျားလိုက်ပါနေတဲ့လူတွေထဲမှာအခုပြောပြမယ်မတကန်ထရိုက်ခင်ပိုက်လဲပါတယ်ဘသူတည်တည်ငတိမာရဲ့ပြီးရောဆိုတဲ့လူနန်းစားတွေထဲမှာခင်ပိုက်လဲပါတယ်ပြောရရင်ရွာမှာခင်ပိုက်ရဲ့အဓိကလုပ်ငန်းကမတကန်ထရိုက်ကိုလူသေးမှခင်ပိုက်ဖဲရရဖဲကောက်ကောက်ရရွှေတွဲလဲငွေတွဲလဲဝစ်စင်ရတာ哦ခင်ပိုက်များရွာထဲလျှောက်လာပြီဆိုရင်သူမျက်စိကြည့်ရောက်ကအိမ်တွေတဲတွေမျက်ခုံးခတ်လွတ်လွတ်ရဲလို့ကြွေရမှာဆိုကြတယ်ခင်ပိုက်ကလည်းရက်ထဲရွာထဲလမ်းလျှောက်ရင်ကြီးကန်းတကောင်လို့သူမျက်လုံးကခနာမငယ်အိမ်ပေါက်စင်ကိုလိုက်ကြည့်သွားတာ哦ခင်ပိုက်များရွာထဲရောကြံနေအင်းကြီးရဲ့ရေလွတ်ကုန်းမြေဧရိယာတွေဟာတောင်ယာကင်းတွေတောင်ရိုးဆောင်ပြာတဲဘူးစုခိယူတွေထူတတ်တယ်တဲရင်တွေပဲရောက်ရဲ့တောင်ယုံတန်ယုံခေါင်းကိုက်ဖျားနေလို့အိတ်ဟာတွေလဲနေတယ်လို့မှာတော့ကြောက်အားလန်အားနဲ့ကျမ်းပေါ်ငေါခနဲ့ထထိုင်ရတာပဲတဲ့ခင်ပိုက်ကိုအဲ့ဒီလောက်ကိုရှင်ကြတာခင်ပိုက်ကမသားကန်ထရိုက်ကိုနောက်ထူးခြားဆန်းကျင်တာအတိတ်ဖဲလားနမိတ်ဖဲလားတော့မသိဘူးခင်ပိုက်များရွာရဲရောကုန်းကြီးပေါ်ရောလျှောက်လာလို့အတော်လေးမကျမ်းမမှာဖျားနာနေတဲ့သူနဲ့တွေ့လို့ခင်ပိုက်ရဲ့ပါဇက်ကဦးကြီးတက်တာရဲ့လာလို့လူမွေးရမေးထုခေါ်ပြောနှုတ်ဆက်သွားရင်အဲ့ဒီလူမမနောက်တစ်နေ့မကူဘူးတင်ရက်တာပဲလို့တချို့တွေကဆိုတယ်တိတ်မကြခင်အဲ့ဒီမသားရင်မှာပါတိတ်ဝမ်းဆန်နဲ့ရွှေလက်ကောက်၃-၄ခွင်းနဲ့မသားကလပ်ဖြင်းတဲကြီးထိတ်မှာဖဲရိုက်နေတဲ့ခင်ပိုက်ရဲ့အတန်ဆာဆာကိုရွာကကြားရတော့တာပဲခင်ပိုက်ဖဲရိုက်လာတာအပြိုဘော်ဝင်စား73-4နဲ့ရွယ်ကလေးရလို့ပြောကြတာပဲရက်သေးရွာတဲ့ဘယ်နေရာကျိတ်ဝမ်းရှိတယ်လဲမမေးနဲ့ခင်ပိုက်ရဲ့အတန်ဆာဆာကိုကြားရင်အဲ့ဒီကျိတ်ဝမ်းရှိနေပြီသားမှတ်ပြောရရင်ခင်ပိုက်ကဖဲသမားမှာဖဲသမားအစင်အဲ့ဒီကနေမှဖဲရိုက်တာတက်ပို့ပြီးတွက်ချေကြိုက်တယ်အမျက်အစိုးမြွမြွမြက်ပို့ရတယ်မတခန်ဒရိုက်လုတော့တာပဲအဲ့ဒီကနေခင်ခင်ပိုက်ဆိုတဲ့လှတပတနာမည်လေးရဲ့ရှေ့မှာအနိဋ္ဌဆန်နဲ့ဘသူမှမမဲ့မခေါ်တဲ့မင်္ဂလာစက်တည်လေကင်းမဲ့တဲ့မတကန်ထရိုက်ခင်ပိုက်ရဲ့လို့ဘွေတူးတညာရခဲ့တာလို့လည်းဆိုကြတယ်လောကကြီးဆိုတာကလည်းခတ်သားလားမို့လားသူ့ဖာသာသူနေတဲ့လောကကြီးထဲမှာဝေးဝါးကျင်လည်ပြီးလောကကြီးကိုအယောင်မျိုးမျိုးဆိုအမြင်မျိုးမျိုးဘွေတူးကုန်လို့အဖုံဖုံတက်တယ်ပုတုဇဉ်လောကပုတုဇဉ်တွေကြားမှာကန်ထရိုက်တွေကလည်းအမျိုးမျိုးအစားစားမို့လားခုလိုခေကြီးရဲ့အပြောင်းလဲအရွှေ့တစ်ခုမှာခုနပြောခဲ့သလိုဘာနဖူးတိုက်တူးမဲတိုက်တူးသမားတွေဘသူတည်တည်ငတိတို့အမျိုးကတော့မမပဲဆိုတဲ့လူတွေအများတကာက
Mokai Dalo, Gamma Dido, Nia Lucinine, Nale Mategale, Lua Canaliaro, Winta Oma Sobi, Kaka do do Mokai Magalo, Miao Ye Shumboye, Jinga Ye Pipe, Tauya Pira Vesobi, Tauye Taredu, Tauna Mounta, Tuda Bobiani Kijima, Gantra Riale, Molu Miala Chema, Kimpai Lampada Gantra Pida, Pamia Tuzamale, Kimpai Lady La. ပွင့်လင်းမြင်သားရဲ့ဆိုရဲခကြီးတဲ့မှာပညာရေးစီးပွားရေးစမ်းမာရေးချမ်းသာရေးနိုင်ငံရေးလူမှုရေးအရာစားလို့ဟိုကန်ထရိုက်ဒီကန်ထရိုက်ဟိုကျိုးစာဒီပွဲစားဆိုရဲကန်ထရိုက်များများစွာရဲမှာမတာကန်ထရိုက်ဖြစ်ရတာသူ့ကိုယ်သူအမြဲခွန်ယူဝင်ကြောင်းဝင်ရတယ်မတာကန်ထရိုက်ခင်ပိုင်လက်သုံးပြောပြောနေတာကအမေငါ့ကိုမတာကန်ထရိုက်ခင်ပိုင်လို့နှာခေါင်းရှုပ်ရအောင်ဒီခကြီးတဲ့မှာ ကန်ထရိုက်နဲ့ကင်းတဲ့လူတွေလုံငန်းပမာရှိတယ်လေပြောအစိုးရလုပ်ငန်းတွေလမ်းပြင်တရားစားဟိုတယ်တွေမိုတော်ရေးအစားပြီးဟိုမင်္ဂလာဆောင်ဒီတရားပွဲကအစားကန်ထရိုက်လက်ထဲအကြရတာပဲကလားကြီးနဲ့အရာကြီးဆိုတဲ့အတုံးနှုံးအခေါ်ဝဲကွာတယ်မင်္ဂလာဆောင်တို့အလှူတို့မှာတော့ကန်ထရိုက်ယူပြီးလောက်ကြတာမကြဘူးလားကန်ထရိုက်လုပ်တယ်ဆိုကြရညှက်ချင်လို့လုပ်တာအရှုံးပေါ်ရင်ဘယ်ကန်ထရိုက်မှမလုပ်ဘူ
Kepio. Tu pada tu, payoh kan ya tidak le? Ada angkai sama hobi. Kenapa kisah ga? Ada matalah. Siapa mainnya tu lah? Eh deh lah. Pewayi dah gaya. Siapa kau kau ye? Siapa yang dalam ni tu lah? Dah besar le. Hoda baga yah le ya? Angde matau. Tunggu ni yubi. Ngah deh ya lo. Nanti lau jenau. Kenapa tu ah? Mata kan rai lengan ni cobi tu le. Lagau deh pumnya lah tu le ne. ไม่เปล่าเลยเชื่อมั้งหัวยาสงอ่ะยังแต่มาตากูจีเตียงอ่ะนั่นเต็งเนี่ยปุ๊บจะอยู่ละเพื่อวัยเลี้ยมก้าสีเก่าเลี้ยมยาจะต้นอะไรจีเชียร์ล่ะจะเต็งกว่าเราช่วงตัวอะไรจ้ารอลูเรียไม่ติดวูลูสุราเตียงปีอาเบลูเทนีบงยาจ้าเร่เตี้ยเจ้ามาอีกาซาลูยงกีซาต้องเต็งกีซาเรียซาน่าสู้ยี่จีดูเร่สันน่าลากูว่าเป็นสันปีมาสินปีเรสุรามินิจ้าบงยาเร่ เป็นสามสิ่งเองแต่จะไหนติดลูกยาลำหอบผู้แต่ล้อกาลูแต่นายเงาลูที่เราแกนทรายดีป้อมยานี่ละมาตาแกนทรายสุรานี่นักเอาเสียงเย็นจ้าเลยฮึปีรอเลยเข็มไปเนี่ยประตูมาไม่แกนายจ้าวแต่ยังเข็มไปสีดูเท่าไรจ้าละเบ้เอ็มมังอ่ะเข็มไปเปลี่ยวตัวแต่นายเงาลูที่เราแกนทรายลงงานนี่แกนทรายดีป้อมยานี่ละมาตาแกนทรายสีดาภาษาหมาเลยเข็มไปสกายยาสูจ้าเนรีเรก้าที่อยู่นายเงาอังกูรีเต็มปุ่นละเลยเอ็มบอกแกนทรายเด้ กันไรเด้กันละมาจีมาขอจริงลูไอ้ยาจีขอรับไปลูเปล่าเลยเลี้ยงกูไม่เอาเวก้าซะเกตีวีมาสักทีที่กันไรเนี่ยมันเก่งมือลูเข้มไปกับเปล่าเลยลูหลอกกันลูเว้นจริงเนี่ยเป็นไรมาไม่ใช่กามาเอาการนั้นสุดลูช่วยเรื่องไหมไม่ใช่หน้าบ้านเสียดายประตูเด็ดๆตีจาระก็รอเข้มไปเนี่ยมันเก่งจาระไหมเข้มไปเยอะเลยเถอะ มาตาว่ากันอะไรอย่างไรเข้มไปกันเลยอย่าเที่ยวอะไรเสียงเงาอย่างไรเงาเนี่ยเตี้ยเสียงอะไรซะเตี้ยงงูมันยิ่งชาเรทีปีเดน่าเป้จุดเดน่าจุบีมาตาเอาการทรายอยู่ไรด่าไว้เอ้ทุสันน่ากามาตาการทรายเข้มไปสูบีรอช่วยดูแลงูดูแลนั่นไม่จริงเลยเข้มไปยัดตากาชิลามาต้องเสวยเจ้สบายจีก้าเลยองลงเด ก้าวมากันมหาเสน่ห์นับพูนเนี่ยน่ารังอาเส้นเส้นเปียเปียเจ้าเย่ยูบก้าป้ามาเปียเปียวเสียไม่ใช่อ๋อเอรีล่าป่าเรนเนี่ยพี่ล่าเส้นเจียงกวยยาชนะนี่ร่างกันเข็มไปเยลูกาเมตากันทรายพินนี่ร่างเว้เข็มไปก้าตัวอยู่ตัวเย่เนี่ยตะเกียบสีบอยลูกันชินจิตกุโลกูอยากเรียนมากาอยากนิชูเซเมตากันทรายสวยนี่เว้เมย์อยากจัดตานามิชิตะกูรีเปียวจีพินนี่ร่างกันเลยอันอ๋อเสียเอ ตัวเองสิบวัยตัวกันได้ลูกสาวอ่ะป้องเต้นน่าจะจังใจยามะลูกมวยจริงใจยามะลูกที่เอาก้าลูกมวยยามะเป็นลาป้องเต้นยามะจ้าเวนเดเลสุระตัวเต้นตียาระเบย์ยาเทียวอะไรงานก็กอบีลูกมวยทำไมเต้นนี่เรื่องลูกมวยมะเป็นตัวมาเข้มไปกันทรายมีอยู่สิ่งเรื่องมันตาเอเดมันตาสุเลยกันทรายมีอยู่เอชงจีเบ
เนี่ยเล็บไปเพยไอซ่าวิ่งรถไปไปเพยเลยไอเดเพยทำมาวันจีเรียมาเปล่าเนี่ยจีเนี่ยชอบเสียปูกาไว้นะงามุดไม่เย่อะไรมาตาเชิงปอร์อะไรเข็มไปกันทรายอยู่เรียมาตามาเย่เพยวันจีจีดูสิมาตามาเลยงานเนี่ยมาอู้พ่อมาเปล่าเขามาสู้กันงาตีเย่นะเพยวันเนี่ยจีเจคนนี้คนนี้จีจีดูมาตีละ เปล่าพี่มาตากันทรายเข้มไปก็เช่นนี้เรื่องลูกมาเปล่าเนี่ยตีนี้เรื่องวิญญาณมาตาอู่ละตู้มือตัวเจตู้สีวายตัวเก่งเนี่ยตู้มาตาสุราตู้ตัวอันยังสวยงามเลยยังงอมีการทุกข์เว้ตู้สาวสาวก็เปล่าเกิดหรอสมบูรณ์ดีว่าเลยอาจจะจังโนอาจจะดูน่าไม่ดีแต่บางบ่าวเรื่องมาเปล่าเนี่ยมิงลาเรออาเมิงลาเรสุราตู้บิดมาว่าไม่ชิว ชงเลี้ยมยองจิวลูกเปล่าเลยตุยองจีราเป็นสันเนอะไอริมตากะตุยตัวมีสันเปล่าจำเลยตัวเช่นนั้นเนี่ยตุยเอาหน้าเผยเลยกูอาจจะกูดูหลังมิวโลยาวจ้าหลังมิวราเวจีเลยถ้าเป็นแม่แล้วก็จีอะหลงดีอาสันเจก็มีอาสันเนี่ยตุมาตัวรู้สัตย์ตัวเห็นเอาตุมาตากะตุกูไรมาตากันทรายเปล่าเพราะว่าคนนี้คนนั้นเลยจีจีตัวสีกามาเป็นลูกเปล่าเลยเข้มไปที่ยาวกันรอ สกานเอาไปตียากาปาตัวเดล่ะจริงๆตัวยาทัดตะเพปาตัวเดล่ะได้ใส่หน้าเวล่ะชัวร์ก็ประตูมาไม่ตีจ้าวอรินเนียเข้มไปตัวพยาการเนี่ยคนนี้คนนั้นเลยมาตัดคู่กันทรายอยู่ปีวิ่งตรงเนี่ยเปลี่ยนละเข้มไปสีเดสังเกตุขยันตรงว่าส่วนนี้แรงก็วันได้มีละเข้มไปเนี่ยมาเนี่ยป่วยจริงปีเดียวสบายเลี้ยงวินเนี่ยสังเกตุไว้มาเลยวิ่งสักกูเรื่อยสุดละ ปลุกยานีราเวเดเข็มไปเอ๋ซูมิโอตาจินุเนชัวร์ก็ตระหนี่จ้ารออายุเอ็งเขาเนี่ยอุปสติยาเข็มไปกูสุดตัดตันเนี่ยเร่อันนี้ลูกเข็มไปเอ๋ซูเนี่ยเตบีตัดทุ่งจะเส้นอ้อบันเนี่ยแล้วพี่อาขายาลาอ๋อที่กันเนี่ยที่พี่ไม่สู้หน้ากาเข็มไปเอ๋อาดูบายเล่เล่เนี่ยที่เลี้ยงเลี้ยงยูฮันนี่ชูสก้าเพื่อทำมาจีเงอร์ สังเกตเลยรึตัววิวเนี่ยเพยยจ้าระจิจิกูตู้รู้เลยสีแดงจีก้าเลยจะไปรู้เลยเข็มไปมาตีเงาตู้กูตู้ไปโจเจนไม่พักเกล้าละสกานเอาไปตียาเปล่าละประตูมาไม่เว้มาไปจ้าระเป็นไหมเข็มไปตัดเส้นงาไม่ตากันทรายอยู่ละเพยวันรู้ไม่สิเพยวันกังเว้ไอ้กะเทมมาเปลี่ยนเตี้ยตีเรื่องมาตากังยันตัวไปทำไมเดาเต้ มาตานั่นแม่ข้อกอบีเพื่อวันลูซี่อ่ะอันนี้ยาวลูกจะตัดเลยแต่ดอมาตัวช่องขันเลยไม่ชิวเลยชัวมาคนนี้คนนั้นสังเกตเรื่องเสื้อขันเนี่ยจีเจเร่เพื่อวันจีเร่จีจีโตจะเปลี่ยนมาจ้าเสียมันจะเสียเข็มไปเย่ทับปงเดินทางเลยหลายสมัยอ่ะมันจะเทมัยอ่ะเข็มไปใจนิดแต่เดทำไมเราเห็นเราดูเย่อ่ะมวยไรนุเย่ปลุกเปลี่ยนนิดละเข็มไปเย่นั่นแม่ข้อกอบีเพื่อใจจารามีอ่ะ ว่าก็กลัวเลยเลยเช่นเลยไปนอตี้มาเข็งเข็งไปเย่สาบนักกงจางเว้ยตัวเช่าไปไปไปเพราะว่าไอ้กงเว้ยเนี่ยตั้งใจจะยาดเลยแต่ช่วงนี้เปลี่ยนจ้าบาร์เลยมาตากันทรายเข็งไปดูมีตัวเราไม่ตาออกมาเปล่าเนี่ยกูไม่ตาอยู่แล้วกูเชื่อมันขันไหมแต่มันลงบ้ากันเนี่ยสีว่าจะตัวไปอันนี้ตั้งใจจะเอามาตากันทรายยาวสวยตัวดีเลยลูกลูกสาวนายไม่ชี้เด้งเงี้ยโดนเนี่ยมันเนี่ย ดิ้งเนี่ยที่ยามาพิสมัยกูตัวลุยปุ่นเลี้ยมยันตาเรศุเรดิ้งเนี่ยเนี่ยนะท้องละมังท่านี่เลยการใช้บ้องยามยาสวาเรียกาชัวมาตะเกียบพิพิเกเรมาตากันใช้เข็มไปเย็บพิโกเปียวบาร์เลยอันกูอ๋อลุลุบะคุณสลับไปอาลาวกาเดียมยาสุเรศลันเลียวเดินเสบไปไล่บาร์เรศิอามาตุนามยาเดียมยา ถ้าไม่แม่ชัวร์เรียวตัวเนี่ยต้องพอซาเป้เพย์ใหญ่พองาชัวร์บริยาโรเดียมยาวอาลาวกาเดียมยาลูเว่โน้จูบีขอว่าจ้าระตัวนั่นแม่ลูมาเดือดวูเดว์จ้าอยู่ในเรียนพี่เราเด้ปะคงตัวจะติงท่าเราเด้เฮ้ยก้ายังจีเราตัวชูนั่นแม่จ้าอยู่ในเรียนไอ้ยิ่งพี่ถูกบ้านน้ำเลยเว่อาลาวกาสุดเรียนนั่นแม่เนี่ยชัวร์เรียลูไม่ลดเทียนจ้าระอามังอาโรเดียมยาลูไม่หมอบูลูไม่หมอบเป็นแม่ชัวร์เรียแม่มุ่ยยังกามุ่ย ฉันพี่มุ่ยเอ๋ชูเธอต้องเล่นจีเราอยากพูดว่าเลยลูเรียตีท่าจ้าระก้าที่อาลาวกาสุดเรียนนั่นแม่ยาสู
Nya si de kwa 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 Shin shin bia bia miyao jara ga Lu gong ji a blu ji ne Thao thua jang jang Bala ji ji Ko long ko re to khan ka ne ye A piyo jang a so jang Si jang lu jang a tung tada ngu bia miyao jama ve Lu re san ni pet re re ma Paya tamai sa ga re re ma Bo du re re ma ji bu jara a le Ay lo be o Thin na miyana ma ma wao Dage dage Di miyao tui chong la ya ma da Piong si si pi ta jara ye Ho de le อาลาวกะติญะกาชีลามาอะยะกางาเปมะเตจิมุปี้รอลูอะลุพะลันเตเตตวยเยตะคูเว้ถูเรอะรากะติญะเยมุยาบาเมลุงลุงกาตุญะกะรีโลปุมันหมอกเว้ปิ้วเรตอตอจี้โหปิ้วราบาติยะเปียนทับปี้ปูรากะรอนะยั่วนะคูอะแลตัมมาทับปูชิบีเป็ดกะปูจีเรปูมุลินลินเปียวอะเยเซรีพยาเรบอมาตุลุทาเรเมลุงปิ้วๆนะยั่วจี้จี้เนเปลุยงเนตอเซนเนเปียวอะมาเว้ มวยกระเดียอะไรยกอีตามเลยอาลาวกะติญะเปล่าเด้หุบเด้เลยกสู่รากะมวยกระเดียดีต้ายแม้องค์ซาบะดูว่าโกโลจินโลลุอยู่เลยมาเลยชุกะบลูตกองเนเนเนเซนเนซูบิเมติญะกะอสวยแล้วป่าวมะเลอูติ้นบ่งเลยมะไกมูบลูมาบ่หุบเด้ลูตาซิซิหาอูเอดาบิเมติยัวลุงกาตุ่ยเดตูไรงาอาลาวกะติญะเวติญะกะรอตู่โหตะโจอ่ะยูโยนะเมติญะลุขอราเดซายะ อาลาวกะติญะลุขอราปูบี้ตบอจ่าเลยโลมะจ่ามะจ่ายะเสนมาเปาะปะเลยชัวร์เรมานี่จ่าเรชิมีนามีลูจี้ฤาก็รอแห่ติญะนี่นำเมกะเลติยัวลุงกาคอนี่จ่าราซี้เดแห่บะตู้มาคอมะคันเนี่ยพาลิงกาเลชาพุโลอะเส้นปี้เดนี่มาชัวร์มาตากูเลสั่นปิ้วเลไตปี้ดีนำเมมะขอโบติญะเวขอโลเปาะจ้าหารานามะชั้นตาไลตาอ๋อบาผิดโลเลดูเลเมียเยอาลาวกะอาลาวกะบ่จุงเงยเรคอนี่จ่าร อะคุมาตั้วเปียงเว่สั่นเปียวบุกกุมาบ่ดุเลียตูรู้ปะซะเนคอนี่จ่าราเปียกูมาอะต้าเป่ปามดอราคอจินโลคอบลิซีนำเมเว่แห่นำเมซูราก้าวเนนำเมซูลูโกอโจปิ่ดะเตชั้นตาจี้บ่ะเตะมะก้าวเนนำเมซูยิงลูโกซี้เดนันเนทาดุโลเพียวไข่เตะเตดุขะหยอกเตะเตอ๋อมะห่อดาดุเลียจินโนเมียมะปู่ราโกติญะมะขอเว่โกอาลาวกะเว่คอนี่เดอุซา ไอ้เบรนี่เยเรียรีไข่ตาฤซี้ดาฤจုံเมียวบ่าวเมียจุกก็ละตุ่ยเดมาญะเนไปตั้วฉายเปลี่ยนลาร่องงาหยามเบดาเวอำมันก็เลยอาลาวกะเปียวดุโลโลกีเนปะตัดตะเมียเบรนี่เยเรียรีเอ็งอ้ายละพั่วฤบาสู่บ้ามายุ่งจีเดตุมะหุบตีแลมะตีอูอะห่าฤแทปูบีตั่นโบจีมาเดอะตุ่แมออกาตาพะยาชุโกราอะลุเมียวนคันดาราพะยาเลตะละเนโลตะเจิงหนองจုံมาปะเซนบ่าอู้ฉะเป็ดดา ซีรีเรียพยาบโตเรปวยโตเรต้อยเนาะซีเรียนเนี่ยอะเล็ดตาไปเปลี่ยนเกราพยามะกรอปะเซนบ่ป๊อกผิดแกอูตะคาเตียนอะยะไว้มายึดถุเรชิลาเยลูโซรากะแล่นหล่มมาปะซะหลุจ่าอะเรโกทมิ้นโกชาซ้าหน่ายบ่เวยยี้จีเดพยาตาณีร้านชิโกนี่บีสุเรติ้นเนี่ยตองเนี่ยปิ่นเนเนาะซั่นอู้เรซั่นยกลามะล่ะกว่าง่าโอพยามะชิโกโลเดฐิซวนเยแลง่ารู้ติยาลงอะเดฐิฤเวปะดูมาพยาชิโกรามะตุ่ยอะเว ထမင်းပြီးထမင်းဟင်းပြီးဟင်းကိုကုတို့ရဖို့ထဝမ်းဝဖို့ရှာဖွေနေရတာအေးငါခုတဲဆုံတဲ့နေရာကနေတိုက်ပေါ်ရောက်မယ်ဆိုရင်ဖျားကြီးကြောနေမယ်ကွာငါဆိုတာကန်နေအင်းနဲ့သွားရှာမှာပိုက်ထောင်မှာရတဲ့ဥစ္စာသူ့ဖာသာသူငါ့ရင်မော်ဖဲခုံတက်လာမလဲမဟုတ်ဘူးလားအလာဝကတင်များကအဲ့လိုတင်များနေတော့လဲရွာစုံရွာဆက်ကွင်းမြေနေဆက်မှာခနော်နီခနော်နဲ့တဲဆုံကလေးနဲ့ရဲ့ သူမရမေ့ဖို့ပြန်ဘုစုခိရိယာတောင်းရောက်ဖြစ်တယ်လို့နေကြတာအာလာဝကတင်များရဲ့မိမမေ့ဖို့ကတော့ရံဖန်ရကရွာတဲ့အဝိရှောမနှက်ခင့်တောင်းရသေးနံရွယ်လို့ကျုံစလို့လှောက်ရှာပါတယ်အာလာဝကတင်များကတော့သူဖားရှာငါးရှာလို့ရသမျှအရက်ဆန်မှာရေပြောပြတာများတယ်လေမရလဲတစ်ချက်ချက်ပေါ်အဆက်တော်မဟုတ်တော့ဘူးရဲ့ပြောမယ်သာပြောရတာအာလာဝကတင်များကဖះမယုံတရားမယုံလောကီခံမရပညာရဲ့ကျင့်နေတဲ့ပတ်သက်လို့ဘာတစ်ခုမှမယ
ကျွန်တော်ကတော့ဒီမြောက်ကိုဖြစ်လာခဲ့ရတယ်လို့ဆိုရယ်ဖြစ်လဲဖြစ်နိုင်တယ်အဲ့ဒါကတင်မြရဲ့ကြောကုန်မှာဘလူးယောက်ကြီးထိုးထားတာသူရဲ့ခန္ဓာကိုယ်တည်တည်ညက်ကလေးဆိုပေမဲ့ဘလူးယောက်ကကြောပြန်ပြေပဲသူမိသားစုနဲ့ရင်းနှီးတဲ့သူတွေကတော့တိကြပါရယ်အဲ့ဒါရပန်ရဲ့ဝိုင်းမှာမင်းဥစ္စာပြည့်ညက်သွားရဓာတ်တပါတယ်လို့ဖြစ်နေမှာပေါ့တင်မြ
ထိုးမယ်ထိုးတော့တခြားလှပါတယ်မွေတို့ကင်းတို့စာမရီတို့မထိုးပဲအကျန်းတကအကျန်းဆုံးရုပ်အစိုးဆုံးဘလူးရုပ်ကမှထိုးထားတာဟုတ်အဲ့ဒီလိုအယုံမျိုးတွေဟာမထိုးတယ်ရင်နက်ခတ်တွေအချိန်တွေမိပြီးသူ့လူလူအသက်ဝင်သွားတယ်လို့ကြားဘူးတယ်အယူချိပန်းစကားတွေပြောမနေစမ်းပါနဲ့ငမုံအယုတ်ကဘလို့အသက်ဝင်ပါလဲထွေလူမအသက်ရှိတဲ့ဥစားအချုပ်ထင်းနေတော့ကလှလို့ထိုးခိုင်းတာအေးမင်းပြောသလိုအယုတ်ကအသက်ရှိတယ်အသက်ဝင်တယ်ဆိုရင်လေငါတို့အရမွားလို့ထက်တော့မယ်ကွာရအောင်လုပ်ခိုင်းငါစမ်းကြည့်မယ်ကွာဖယ်စမ်းမင်းအင်ကြီးချွတ်တည်းမြအလုံးကမူးနေကြတာအလာဝကတင်မြကအင်ကြီးချွတ်လိုက်တော့အလာဝကဘလူးရုပ်ကြီးဟာကြောပြင်မှာထင်းထင်းကြီးအဲ့ဒါကိုအရသမားငမုံကမူးကြောင်ယူကြောင်နဲ့အရက်ခွက်ကိုကိုင်းပြီးနောက်လှည့်နေတဲ့တင်မြရဲ့ကြောပြင်ဟာဘလူးရုပ်ကြီးရဲ့အဆွဲတစ်ခုကြားအရက်ခွက်တည်ပြီးပါဇက်ကလည်းကဲအာလာဝကဘလူးကြီးတင်မြကတင့်ကိုမယုံမမဲကျွန်ုပ်တို့ကယုံပါတယ်အခုကျွန်ုပ်တို့ဝိုင်းမှာအရက်ကုန်နေပါပြီအဲ့ဒါအတင်ဘလူးမရအရက်များရအောင်မဆာဆွမ်းဆောင်ပေးပါအတင်ကိုယ်တိုင်လည်းသုံးဆောင်လို့ကသုံးဆောင်ပါကျုပ်တို့ဆက်ကပ်ပါတယ်ဟဲ့ကောင်ငမုံတို့တင်မြတို့မင်းတို့မူးမူးနဲ့လောကောင်းမလောကောင်းကွာမယုံလို့စမ်းကြည့်တာပါကွာအေးအလကားတော့လည်းနဲလားသူတို့ကကာမစိတ်ရှိတယ်ကွာဒီကောင်တွေတော့ဒုက္ခရောက်တော့မှာပဲအမှန်ကဘာရညာရမဟုတ်ပဲမူးနေလို့လှုပ်ချင်တာ ਉ မူးမူးနဲ့ရှောက်လို့နေကြတာပါဘေးကအမြင်မတော်တဲ့အယက်သမားချို့ကသတိပေးဟန်ထားကြပဲမယ်လေငမုံတို့တင်မြတို့အုပ်စုကတင်မြနောက်ကျောကဘလူးရုပ်ကြီးကိုအယက်ခွက်တည်ပြီးဗဇက်ကပောက်တက်ကြရတွေပြောအယက်တွေနဲ့ဇွလှုပ်ချင်လို့လှုပ်နေကြတာသူတို့တောက်နေကြတာကအယက်ဆိုင်ပေးအဖီဆွဲမှာပါတင်မြရဲ့ငမုံရဲ့အံ့ကြော်နဲ့တာတိလက်ပါတယ်စေကြီးတဲ့ကိုင်းနိုင်လက်ချဖို့ကိုင်းတစီမီးစလောင်ပလိုင်းလက်ပါလာတယ်အရက်တော့ပြီးတာနဲ့စေကြီးအဆက်ရွာနောက်တုတ်တန်ကုန်းဘက်ကိုသွားကြမှာဒီညကိုင်းထောင်ကြမှာလို့ဆိုကြတာပဲအချိန်ကအမောင်ပြိုးစားအချိန်ကျော်လာလို့တဲမှာဘက်ထရီမီးရောင်မှေးလက်လက်တောင်ထွန်းထားပြီငမုံတို့ရီလာပြောင်လာဘာရညာရဲ့မဟုတ်ပဲတင်မြရဲ့ကြောပြင်ဟာဘလူးရုပ်ကြီးကိုအရက်တွေတိုက်အရက်တွေပတ်ဗဇက်ကလည်းမူးမူးနဲ့တွေ့ရတွေပြောကြဆိုကြတောက်ကြပေါ့လေတိုက်ဆိုင်တာပဲလားအာလာဝကဘလူးရုပ်ကြီးကပဲကာမစိတ်တီပြသလားတော့မဆိုနိုင်ဘူးရွာတွေကတောက်ဖော်စားပဲတင်နိုင်ကအရက်နောက်တလုံးဒဏ္ဍပြသွားလို့တင်မြတို့ငမုံတို့ပျော်ဝဲကြည့်စင်ရွယ်ပြီးခွက်လက်တောက်ကြမူးမူးနဲ့ပြောချင်တာပြောကြပေါ့လေပြောရရင်အကုန်ရေချင်လို့ပြီးအတော်မူးနေကြပြီအာလာဝကတင်မြရဲ့ဘလူးရုပ်ကြီးကတကယ်ဆွမ်းနာကွာနောက်ထပ်နှလုံးရောက်လာတာပဲဖြူကြဖြူကြသူ့ဘာသာသူတင့်နိုင်ကကြဝိုင်းနိုင်လို့တိုက်တာပါကွာဘာအလာဝကရမှာလဲစီးမင်ချောင်ယုတ်ကဘာဆွမ်းရှိမှာလဲကွာအယုတ်ကလှလို့ထိုးတာလားဒီခေတ်မှာအဲ့ဒီယူဆတွေဟာဘိုးတော်ဘုရားလက်ထက်မှာကျန်ခဲ့ပြီတောက်ကြတောက်ကြငါကိုင်းထောင်အောင်ပါပြောလို့မှစကားမဆုံးသေးဘူးဝုန်းကနေအလာဝကရဲ့လက်တိချက်ကြောင့်ကျန်ခဲ့စပွဲပေါ်ကရက်ပလင်းနဲ့ပကံခွက်ရောက်တွေဟာမွားစာကျဲကုန်တယ်ဖြစ်တာတင်မြတောက်ဖော်စားဘက်တွေဟာအမြဲတစေအေးစေးစွာတောက်တဲ့တင်မြတရားပြုံးစားကြီးမျက်တောင်တွေနေလို့အံသွားခြင်းတကြီးမိတန်ကြားလာအောင်အံတွေကြည့်ပြီးဘသူမှလည်းဆွဲလို့မရအောင်ပွဲချမ်းတော့တာပဲငမုံတို့တာတီတို့ဟာပြုံးစားကြီးပွေဖောက်လာတဲ့တင်မြကိုဝိုင်းချုပ်ကြထင်းကြနေအရက်အဖီတဲထူလုံးပွက်လို့ရိုက်ကုန်တယ်တရက်သေးတရွာသေးသားတွေဆိုတော့အချားဝက်နဲ့ပြဿနာဖြစ်တာမဟုတ်ပဲတင်မြတို့ဝိုင်းမှာတင်မြတယောက်ပဲမျက်တောင်ကြီးတွေနေပြီးအံတွေတကြီးကြီးနဲ့ပြုံးစားကြီးဖြစ်ပေါ်လာတာကိုငမုံတို့တာတိတို့ကတော့ဝိုင်းပြီးဆွဲလွှဲကြဖမ်းချုပ်ကြပေါ့လေအဲ့ဒီမှာထူးဆန်းတာကအာလာဝကတင်မြကအရင်ငါးပေမပြေတဲ့လူဖလန်တိတိညံ့ညံ့ကလေးရဲ့ငမုံတာတိနဲ့အန့်ကျော်ရရဲ့ခန္ဓာကိုယ်ကြီးတွေဟာအလူကျက်လုံနေသူတွေပြီးပြီးကျွဲစီဖာစီခန္ဓာကိုယ်တွတ်တွတ်ခန့်ခန့်တွေရဲ့တင်မြလိုလူဖလန်သေးလေးကိုဆွဲကင်ပြီးရွာစွန်းထိလွှတ်ပစ်လိုက်လို့ရတယ်အဲ့ဒီမှာအာလုံးတန်တော်နဲ့အမူးတွေပြေပြီးစမ်းကြယ်လွန်းတာကတော့လူဖလန်လေးအာလာဝကတင်မြကငမုံတို့တာတိတို့ဝိုင်းချုပ်ထားတဲ့ကြားကနေငါဘာမှတ်တယ်လဲငါအလာဝကကွာအဲ့ဒီတခုမဲ့အတန်နဲ့ကြီးနဲ့ပြောလိုက်တယ်အရက်ဆိုင်အဖီတဲကဝါတိုင်တွေကိုပြေးပြီးတခွက်ခွက်မြအောင်ကောင်းတဲ့တိုင်တဆိုင်လုံးကျိုးပဲ့ကြည့်ပြီးမွားစာကျဲနေတာပဲလို့ပြောကြတယ်စမ်းကြတာကလူဖလန်လေးတင်မြချုပ်တဲ့ကြားကနေရှစ်ပေလောက်မြင့်တဲ့တိုင်ကိုခုန်ခုန်ပြီးကောင်းနေတိုက်တာတရုတ်တန်းကားတွေကအတိုင်းပဲတဲ့တဆိုင်လုံးမွားစာကိုကျဲရောအဲ့ဒီညအလာဝကတင်မြတို့စေကြီးပဲခိုင်းထောင်ထွက်ဖို့နေနေတာမူးရင်မူသူတို့ဘာဖြစ်စီဖြစ်စီမှုနဲ့ရက်ွက်အုပ်ချုပ်တဲ့လူကြီးတွေဟာအာလာဝကတမရကိုဖမ်းချုပ်ပြီးကျိုးထက်ထက်နဲ့
ရုံးမှချုပ်ထားတာတဲ့နောက်တနေ့ထိအာလာဝကတင်များအမူးမပြေသေးပဲအန်တကြီးကြီးမျက်တော်ကိုနီးလို့လို့ပြောတယ်သူကောင်းကလည်းဘာမှမကွဲဘူးရောင်းတော်တော်မရှိဘူးတဲ့သူ့ကိုယ်သူဘာဖြစ်မှမသိဘူးလို့တွင်တွင်ပြောနေတာပဲရွာကရောတောက်ဖို့စားဘက်တွေရပါအရေးဆန်မှာတင်များရဲ့အင်ညိုမချွတ်ခိုင်းရကြတော့ဘူးလေနာမည်ကြီးချင်ကြီးပုံပြောပါရယ်နောက်ထပ်ဇာတ်လမ်းတွေနားထောင်ကြည့်သေးတယ်ဆိုရင် Subscribe လုပ်ထားဖို့မမေ့ပါနဲ့နော်ကျေးဇူးတင်ပါတယ်ရှင်